ܡܫܪܚ ܬܡܡܬܐ ܕܕܪܫܐ ܬܠܝܬܝܐ ܡܢ ܦܣܘܩܐ ܬܪܝܢܐ، ܨܘܪ̈ܝܬܐ ܦܪ̈ܝܫܐ ܠܬܘܓܠܬܐ 12. ܫܩܝܠܐ ܝܘܚ ܕܪܫܐ ܕܥܒܪܗ، ܨܘܪܬܐ ܕܓܢܝܐ ܩܛܥܬܐ. ܐܝܡܐ ܝܠܗ ܨܘܪܬܐ ܕܝܗ؟ Y ܫܘܝ MX ܝܬܝܪ B. ܓܢܝܐ ܘܩܛܥܬܐ ܥܡ ܣܪܢܐ ܬܪܝܢܐ. ܨܘܪܬܐ ܬܪܝ ܫܩܠܢ ܓܢܝܐ ܢܘܩܙܬܐ، ܒܝܗܒܠ ܠܢ ܓܢܝܐ ܘܚܕ ܢܘܩܙܬܐ، ܐܚܢܝ ܒܟܬܒܚ ܠܗ Y ܒܨܪ Y ܚܕ ܫܘܝ M ܒܬ X ܒܨܪ X ܚܕ. ܐܝܡܐ ܡܫܚܠܦܚ ܐܘܐ، ܐܘܐ، ܐܢܐ. ܐܢܐ ܬܠܬܐ ܡܬܒܚ ܠܗ ܫܘܦܝ، ܐܝ ܦܝܫܐ ܨܘܪܬܐ ܕܓܢܝܐ ܩܛܥܬܐ. ممكن ܝܗܒܠ ܠܢ ܓܢܝܐ ܩܛܥܬܐ ܐܡܪ ܫܚܠܦ ܠܗ، ܓܢܝܐ ܢܘܩܙܬܐ ܝܗܒܠ ܠܢ ܐܡܪ ܫܚܠܦ ܠܗ ܓܢܝܐ ܩܛܥܬܐ. ܨܘܪܬܐ ܬܠܝܬܝܬܐ ܠܬܘܓܠܬܐ 12. ܐܝܡܐ ܐܝܬܠܢ ܬܘܓܠܬܐ 12؟ ܐܢ ܝܗܒܠ ܠܢ ܡܐ؟ ܬܪܝܢ ܢܘܩܙ̈ܐ. ܨܘܪܬܐ 12، ܬܘܓܠܬܐ 12، ܥܠ ܨܘܪܬܐ ܬܪܝܢ ܢܘܩܙ̈ܐ. ܠܐ ܝܗܒܠ ܠܢ ܓܢܝܐ. ܒܣ ܒܝܗܒܠ ܠܢ ܬܪܝ ܢܘܩܙ̈ܐ، ܒܐܡܪ ܟܬܘܒ ܬܘܓܠܬܐ 12 ܥܒܪܐ ܒܬܪܝܢ ܢܘܩܙ̈ܐ، ܒܝܗܒܠ ܠܢ ܐܘ ܚܕ ܢܘܩܙܐ ܐܘ ܬܪܝ ܢܘܩܙ̈ܐ. ܐܚܢܝ ܡܬܒܚ ܠܗܝ ܟܠ ܚܕ ܡܢܝܗܝ X ܚܕ ܘܐܟܐ Y ܚܕ. ܐܘܐ X ܬܪܝ، Y ܬܪܝ. ܝܥܢܝ ܟܠ ܢܘܩܙܐ ܕܗܘܐ ܟܝܦܢ. ܚܕ ܢܘܩܙܐ ܡܬܒܢ X ܚܕ Y ܚܕ، ܢܘܩܙܐ ܬܪܝ، X ܬܪܝ Y ܬܪܝ. ܐܝܬ ܚܕ طالب ܢܘܩܙܐ ܩܕܡܝܐ ܒܐܡܪ X ܬܪܝ Y ܬܪܝ، ܘܐܚܪܢܐ X ܚܕ Y ܚܕ، ܟܠ ܡܢܝ ܕܗܘܐ. ܒܣ ܐܢ ܡܬܒ ܠܝ X ܚܕ ܓܪܓ ܐܦ Y ܚܕ ܗܘܝܐ ܡܢܗ. ܐܢ ܡܬܒ ܠܝ X ܬܪܝ ܓܪܓ Y ܬܪܝ ܗܘܝܐ ܡܢܗ. ܟܠ ܢܘܩܙܐ ܕܡܬܒܚ X ܚܕ Y ܚܕ ܕܪܣܬ ܝܠܗ. ܕܝܐ ܥܕܢܐ ܕܝܗܒܠ ܠܢ ܬܪܝ ܢܘܩܙ̈ܐ، ܒܣ ܓܢܝܐ ܠܐ ܝܗܒܠ ܠܢ. ܦܐ ܕܐܟܝ ܟܬܒܚ ܠܗ ܬܘܓܠܬܐ ܕܝܗ ܒܐܝ ܨܘܪܬܐ؟ ܩܕܡܝܐ ܓܪܓ ܡܦܠܛܢ ܓܢܝܐ ܘܚܪܬܐ ܟܬܒܢ ܡܚܕܝܐ. ܩܕܡܝܐ ܓܢܝܐ ܡܦܠܛܢ، ܩܢܘܢ ܓܢܝܐ ܐܝܡܐ ܝܠܗ؟ M ܦܐܫ ܫܘܚܠܦܐ ܕY ܥܠ ܫܘܚܠܦܐ ܕX، ܝܥܢܝ ܡܐ؟ ܝܥܢܝ Y ܬܪܝ ܒܨܪ Y ܚܕ ܒܪܫ X ܬܪܝ ܒܨܪ X ܚܕ. ܓܢܝܐ ܦܠܛ ܠܢ ܘܚܪܬܐ ܐܡܪܢ Y ܒܨܪ Y ܚܕ، ܚܙܘ ܗܪ ܡܚܕܝܐ ܫܘܝ ܫܘܦܐ ܕܓܢܝܐ، ܚܙܝ ܟܡܐ ܫܘܝܬܐ ܦܠܛܐ ܠܢ ܡܬܒܢ ܐܟܐ. ܝܥܢܝ ܡܨܚ ܟܬܒܚ M، ܝܢ ܡܨܚ ܐܘ ܩܢܘܢ ܟܠܗ ܟܬܒܚ ܠܗ ܐܟܐ، ܗܪ ܓܘܒܠ. ܦܝܫܐ Y ܬܪܝ ܒܨܪ Y ܚܕ، X ܪܫ X ܬܪܝ ܒܨܪ X ܚܕ. ܐܟܐ ܐܡܪܚ X ܒܨܪ X ܚܕ. ܚܙܘ ܐܝ ܬܘܓܠܬܐ ܘܐܝ ܬܘܓܠܬܐ. ܒܣ ܚܕ ܡܢܕܝ ܐܝܬܠܢ ܦܪܝܫܐ. ܐܝ ܬܘܓܠܬܐ، ܐܝ ܨܘܪܬܐ، ܐܢ ܗܘܐ ܝܗܒܠܢ ܓܢܝܐ ܘܗܘܐ ܝܗܒܠܢ ܢܘܩܙܐ. ܐܝ ܨܘܪܬܐ، ܐܢ ܠܐ ܗܘܐ ܝܗܒܠܢ ܓܢܝܐ، ܗܘܐ ܝܗܒܠܢ ܬܪܝ ܢܘܩܙ̈ܐ. ܒܝܗܒܠܢ ܬܪܝ ܢܘܩܙ̈ܐ. ܦܐ ܐܢܐ ܩܕܡܝܐ ܐܢ ܒܥܝܢ ܦܠܛܢ ܓܢܝܐ ܚܙܐ ܟܡܐ ܝܠܗ، ܫܘܝܬܐ ܟܡܐ ܦܠܛܐ، ܐܘ ܟܠܗ ܒܫܝܦܢ ܡܬܒܢ M. ܝܢ ܗܪ ܠܐ ܡܦܠܛܢ، ܗܪ ܓܘܒܠ ܗܪ ܟܬܒܢ ܐܘ ܩܢܘܢ. ܡܬܒܢ Y ܬܪܝ ܒܨܪ Y ܚܕ ܘܗܕܟ. ܒܣ ܘܒܘܫ ܠܚܡܬܐ، ܩܕܡܝܐ ܡܦܠܛܢ ܓܢܝܐ ܚܙܚ ܫܘܝܬܐ ܕܝܗ ܟܡܐ ܦܠܛܐ، ܘܚܪܬܐ ܐܢܐ ܐܘ ܟܠܗ ܒܫܝܦܢ ܡܬܒܢ M. ܐܢ ܫܩܠܚ ܛܘܦܣܐ، ܪܫ ܕܐܘܐ، ܡܐ ܛܠܒܐ ܡܢܗ ܗܘܠ ܡܪܐ، ܟܬܘܒ ܢܣܝ ܦܬܐ ܕ48، ܟܬܘܒ ܬܘܓܠܬܐ 12، ܥܒܪܢܐ ܒܬܪܝܢ ܢܘܩܙ̈ܐ. ܐܢܐ ܢܘܩܙ̈ܐ ܕܝܠܗ ܝܗܒܠܢ ܐܝܡܐ ܝܠܗܝ؟ 7، 71. ܢܘܩܙܐ ܐܚܪܢܐ، 5، 65. ܡܐ ܛܠܒܐ ܡܢܢ ܗܘܠ ܡܪܐ؟ ܟܬܘܒ ܠܗ ܬܘܓܠܬܐ ܕ12 ܕܥܒܪܐ ܒܐܢܐ ܬܪܝ ܢܘܩܙ̈ܐ. ܘܚܪܬܐ ܓܪܓ ܡܫܚܠܦܢ ܠܐܝܡܐ ܬܘܓܠܬܐ ܛܠܒܐ ܡܢܢ، ܥܠ ܨܘܪܬܐ ܕܓܢܝܐ ܩܛܥܬܐ، ܝܥܢܝ ܒܬܪ ܟܠܗ ܟܬܒܢ، ܓܪܓ ܡܫܚܠܦܢ ܠܐܝܐ ܨܘܪܬܐ. ܕܐܟܝ ܡܫܚܠܦܢ؟ ܒܣ Y ܫܒܩܢ ܠܚܕ ܣܘܦܐ ܘܐܢ ܐܚܪܢܐ ܠܣܘܦܐ ܐܚܪܢܐ. ܕܝܐ ܕܐܟܝ ܒܫܪܢ ܬܘܓܠܬܐ 12، ܕܐܟܝ ܡܦܠܛܢ ܬܘܓܠܬܐ 12؟ ܓܢܝܐ ܠܝܬ ܠܝ، ܒܣ ܐܝܬ ܠܝ ܬܪܝ ܢܘܩܙ̈ܐ. إذن ܐܘܐ ܒܐܡܪܢ X1، Y1، ܐܘܐ ܒܐܡܪܢ X2، Y2. إذن ܕܗܕܟ ܐܡܪܢ، ܓܢܝܐ ܫܘܝ Y2 ܒܨܪ Y1 ܒܪܫ X2 ܒܨܪ X1. ܘܓܢܝܐ ܦܠܛܐ، Y2 ܟܡܐ ܝܠܗ؟ 65. ܒܨܪ Y1 71 ܒܪܫ X2 5 ܒܨܪ ܟܡܐ؟ 7. 65 ܒܨܪ 71 ܦܝܫܐ ܓܠܘܙܐ 6، ܙܥܘܪܐ ܒܨܪ ܓܘܪܐ ܦܐܫ ܓܠܘܙܐ. ܐܦ ܐܘܐ ܙܥܘܪܐ ܒܨܪ ܓܘܪܐ ܦܝܫܐ ܓܠܘܙܐ 2. ܓܠܘܙܐ ܦܠܚ ܓܠܘܙܐ ܣܝܘܡܐ. 6 ܦܠܚ 2، 3. إذن ܓܢܝܐ ܦܝܫܠܗ 3. مادام ܓܢܝܐ ܦܠܛܠܗ، ܕܝܐ ܚܕܐ ܓܗܐ ܚܪܬܐ ܒܟܬܒܢ ܬܘܩܠܬܐ، ܐܡܪܢ Y ܒܨܪ Y1 ܫܘܝ M X ܒܨܪ X1. ܙܘ ܫܘܦܐ ܕM ܡܬܒܢ ܐܘ ܕܦܠܛܠܗ. Y ܒܨܪ ܫܘܦܐ ܕY1، ܐܢܐ ܢܬܚܒ ܠܗ ܩܕܡܝܐ، ܚܙܢ ܐܝܡܢ ܡܬܒܐ Y1، 71. إذن ܟܬܒܚ 71 ܫܘܝ M ܟܡܐ ܦܠܛܠܗ؟ 3. X ܒܨܪ ܫܘܦܐ ܕX1، 7. ܕܝܐ ܓܪܓ ܐܘܐ 3 ܥܒܕܢ ܒܘܬ ܬܪܘܝ ܟܠܗ ܩܫܬܐ، ܘܐܘܐ ܓܠܘܙܐ 71 ܡܝܬܚ ܠܐܟܐ. ܦܦܝܫܐ ܩܕܡܝܐ ܐܘܐ 3 ܥܒܕܚ ܠܗ ܒܘܬ ܟܠܗ ܩܫܬܐ، Y ܒܨܪ 71 ܫܘܝ 3 ܒܘܬ X، 3X، 3 ܒܘܬ ܓܠܘܙܐ 7، ܓܠܘܙܐ 21. ܕܝܐ ܐܘܐ ܓܠܘܙܐ 71 ܡܝܬܚ ܠܗ ܡܢ ܕܓܠܘܙܐ 21. إذن Y ܦܝܫܐ 3X ܒܨܪ 21. ܐܘܐ ܓܠܘܙܐ 71 ܐܬܐ ܠܐܟܐ ܦܝܫܐ ܣܝܘܡܐ 71. ܝܥܢܝ Y ܟܡܐ ܦܠܛܐ ܠܢ؟ Y ܦܝܫܐ 3X. ܓܠܘܙܐ 21 ܝܬܝܪ 71، ܝܕܥ ܕܓܘܪܐ ܘܓܘܪܐ ܒܨܪ ܕܙܥܘܪܐ. 71 ܒܨܪ 21، 50. إذن ܐܘ ܦܝܫܬܐ ܣܝܘܡܐ 50. ܐܝܐ ܬܘܩܠܬܐ ܝܠܗ ܡܐ؟ ܬܘܩܠܬܐ ܬܪܝܨܐ، ܥܒܪܐ ܒܬܪܝܢ ܢܘܩܙ̈ܐ، ܒܗܘ ܢܘܩܙܐ ܘܒܗܘ ܢܘܩܙܐ. ܘܦܝܫܠܗ ܥܠ ܕܐܝܡܐ ܨܘܪܬܐ؟ ܥܠ ܨܘܪܬܐ ܕܓܢܝܐ ܩܛܥܬܐ، ܣܒܒ ܫܩܠܝ Y ܚܕ ܣܘܦܐ ܘܐܢ ܐܚܪܢܐ ܠܣܘܦܐ ܐܚܪܢܐ. ܐܢ ܛܠܒ ܠܗ ܫܚܠܦ ܠܗ ܥܠ ܨܘܪܬܐ ܕܓܢܝܐ ܩܛܥܬܐ، ܟܬܒ ܠܗ ܥܠ ܨܘܪܬܐ ܕܓܢܝܐ ܩܛܥܬܐ، ܓܪܓ Y ܫܒܩܢ ܒܓܢܗ. ܐܢ ܠܐ ܛܠܒ ܠܗ، ܫܒܩܚ ܠܗ ܗܕܟܐ ܙܐ ܕܪܣܬ ܝܠܗ. ܒܣ ܒܘܫ ܠܗ ܚܘܡܬܐ، ܥܒܕܚ ܠܗ ܒܨܘܪܬܐ ܕܓܢܝܐ ܩܛܥܬܐ، ܝܥܢܝ Y ܫܒܩܚ ܠܗ ܚܘܕ ܠܚܕ ܣܘܦܐ. ܨܘܪܬܐ ܐܚܪܬܐ ܕܐܝܬܠܢ، ܗܘܠ ܗܝܠܢ ܨܘܪܬܐ ܓܘܢܝܬܐ. إذن ܫܩܠ ܠܢ ܓܢܝܐ ܩܛܥܬܐ، ܫܩܠ ܠܢ ܓܢܝܐ ܢܘܩܙܬܐ، ܫܩܠ ܠܢ ܬܪܝܢ ܢܘܩܙ̈ܐ، ܘܐܚܪܬܐ ܨܘܪܬܐ ܡܐ ܐܝܬܠܢ؟ ܬܘܩܠܬܐ ܬܪܝܨܐ، ܬܘܩܠܬܐ ܬܪܝܨܐ ܥܠ ܨܘܪܬܐ ܓܘܢܝܬܐ. ܥܠ ܨܘܪܬܐ ܓܘܢܝܬܐ. ܕܐܟܝ ܗܘܝܐ ܥܠ ܨܘܪܬܐ ܓܘܢܝܬܐ؟ AX ܝܬܝܪ BY ܫܘܝ C. ܝܥܢܝ ܕܐܟܝ؟ ܕܐܢ ܕܝܘܚ ܡܦܠܘܛܐ ܠܗ بالأخير، ܒܫܘܠܡ آخر ܡܢܕܝ ܫܪܝܐ ܝܠܗ، XY ܡܝܬܚ ܠܗ ܠܚܕ ܣܘܦܐ ܘܡܢܝܢܐ ܣܬܝܬܐ ܠܣܘܦܐ ܐܚܪܢܐ. ܐܝܐ ܦܝܫܐ ܨܘܪܬܐ ܓܘܢܝܬܐ. ܝܥܢܝ ܠܝܬ ܠܢ ܚܕ ܡܢܕܝ ܙܘܕܢܐ. ܒܣ ܡܐ؟ XY ܡܝܬܚ ܠܗ ܬܪܘܝ ܠܚܕ ܣܘܦܐ ܘܡܢܝܢܐ ܦܐܫ ܒܓܢܗ. ܡܢܝܢܐ ܦܐܫ ܒܓܢܗ. ܕܝܐ ܫܩܠܚ ܛܘܦܣܐ. ܡܐ ܝܠܗ ܛܠܒܐ ܡܢܢ؟ ܗܘܠ ܛܠܒܐ ܛܘܦܣܐ 3.48. ܟܬܒ ܟܠ ܬܘܩܠܬܐ ܥܠ ܨܘܪܬܐ ܓܘܢܝܬܐ. ܛܘܦܣܐ ܕܐܠܦ ܒܐܡܪܐ ܝܠܗ Y ܫܘܝ ܓܠܘܙܐ 2X ܝܬܝܪ 3. ܐܝܐ ܡܐ ܨܘܪܬܐ ܝܠܗ؟ ܨܘܪܬܐ ܕܓܢܝܐ ܩܛܥܬܐ، Y ܒܓܢܗ. إذن ܨܘܪܬܐ ܕܓܢܝܐ ܩܛܥܬܐ. ܗܘ ܗܘܠ ܒܐܡܪܐ ܫܚܠܦ ܠܗ ܠܓܘܢܝܬܐ. ܦܐ ܐܘܐ ܡܢܝ ܐܘ ܐܝ X ܕܝܠܗ ܐܟܐ، ܡܝܬܚ ܠܗ ܡܢ ܕy، ܦܝܫܐ ܨܘܪܬܐ ܓܘܢܝܬܐ. ܐܝܕܢ ܫܪܝܐ ܕܐܟܝ ܒܥܒܕܚ ܠܗ، ܐܘܐ ܓܠܘܙܐ 2X ܐܬܝܐ ܠܐܟܐ ܦܝܫܐ ܣܝܘܡܐ 2X ܝܬܝܪ y ܫܘܝ 3، ܚܠܨ ܠܝ. ܦܝܫܠܗ ܨܘܪܬܐ ܓܘܢܝܬܐ. ܒܣ ܐܘܐ ܐܬܐ ܠܐܟܐ. ܐܢ ܝܗܒܠܢ ܦܥܘܐ ܕܓܡܠ، ܦܥܘܐ ܕܓܡܠ ܒܐܡܪܐ ܝܠܗ 3 ܒܪܫ 4X ܒܨܪ 2 ܫܘܝ 3y. ܐܝܡܐ ܝܠܗ ܨܘܪܬܐ ܓܘܢ، ܐܝ ܠܐ ܝܠܗ ܨܘܪܬܐ ܓܘܢܝܬܐ. ܣܒܒ ܐܝ ܟܘ ܨܘܪܬܐ ܠܐ ܝܠܗ، ܠܐ ܝܠܗ ܡܬܘܓܒܪܬܐ. ܨܘܪܬܐ ܓܢܝܐ ܩܛܥܬܐ ܙܐ ܠܐ ܝܠܗ ܣܒܒ ܐܝܬ ܡܢܝܢܐ ܓܒ y. ܓܢܝܐ ܩܛܥܬܐ ܓܪܓ y ܒܓܢܗ ܗܘܐ. ܝܥܢܝ ܚܕ y ܗܘܐ، ܠܐ ܗܘܐ ܬܠܬܐ y. المهم، ܕܝܗ ܡܐ ܛܠܒܐ ܡܢܢ، ܗܘ ܛܠܒܐ ܡܢܢ ܥܒܕ ܠܗ ܨܘܪܬܐ ܓܘܢܝܬܐ، ܝܥܢܝ X y ܡܘܚܕܕܐ. ܦܐ ܐܘ ܡܢܝܢܐ ܢܒܠܢ ܠܗ ܐܟܐ، ܝܢ ܐܝܐ 3y ܢܒܠܚ ܠܗ ܠܐܟܐ، ܟܡܐ ܦܝܫܐ؟ ܦܝܫܐ 3 ܒܪܫ 4X. ܐܝ ܐܬܝܐ ܠܐܟܐ ܦܝܫܐ ܒܨܪ 3y ܫܘܝ. ܐܝ ܓܠܘܙܐ 2 ܢܒܠܚ ܠܗ ܠܐܟܐ ܦܝܫܐ ܣܝܘܡܐ 2. ܐܝܐ ܬܘܩܠܬܐ ܝܠܗ ܨܘܪܬܐ ܕܡܐ؟ ܓܢܝܐ ܩܛܥܬܐ. ܦܚܠܬܐ. ܐܝ ܬܘܩܠܬܐ ܝܠܗ ܨܘܪܬܐ ܕܓܘܢܝܬܐ. ܣܒܒ X y ܗܘܠܗ ܡܘܚܕܕܐ. ܘܒܘܫ ܠܚܘܡܬܐ ܦܪܩܢ ܡܢ ܕܐܘܐ ܬܒܪܐ. ܘܒܘܫ ܠܚܘܡܬܐ ܦܪܩܚ ܡܢ ܬܒܪܐ ܕܗܘ ܡܢܝܢ̈ܐ ܬܪ̈ܝܨܐ. ܕܐܟܝ ܒܥܒܕܢ ܐܝܐ ܩܕ ܦܪܩܢ ܡܢ ܕܐܘܐ ܬܒܪܐ؟ ܥܒܕܢ ܟܠܗ ܬܘܩܠܬܐ ܒܘܬ 4. ܩܕ ܦܪܩ ܐܘ ܬܒܪܐ. ܐܝܕܢ 4 ܒܬ ܥܒܕܢ ܒܘܬ ܕܐܘܐ. 3 ܒܪܫ 4X ܒܨܪ 4 ܒܥܒܕܢ ܒܘܬ 3y، ܘ4 ܒܥܒܕܢ ܒܘܬ 2. ܚܙܘ 4 ܡܘܕܚ ܠܗ ܒܘܬ ܟܠܝܗܝ. 4 ܒܙܐ ܡܢ 4، 3X ܒܨܪ 12y ܫܘܝ 8. ܐܝܐ ܝܠܗ ܨܘܪܬܐ ܓܘܢܝܬܐ. ܚܙܘ X y ܗܘܠܗ ܡܘܚܕܕܐ ܠܚܕ ܨܘܒܐ. ܘܦܪܩ ܠܝ ܡܢ ܬܒܪܐ ܙܐ. ܐܝܐ ܝܠܗ ܨܘܪܬܐ ܓܘܢܝܬܐ. ܕܝܐ ܐܝܬܠܢ ܬܪ̈ܝܨܐ ܐܘܦܩܝ̈ܐ ܘܥܡܘܕܝ̈ܐ. ܬܪ̈ܝܨܐ ܐܘܦܩܝ̈ܐ ܘܬܪ̈ܝܨܐ ܥܡܘܕܝ̈ܐ. ܬܪ̈ܝܨܐ ܐܘܦܩܝ̈ܐ، ܬܪ̈ܝܨܐ ܐܘܦܩܝ̈ܐ، ܝܥܢܝ ܗܕܟܐ ܝܠܗ. ܘܬܪ̈ܝܨܐ ܥܡܘܕܝ̈ܐ ܝܢ ܙܩܝܦ̈ܐ، ܕܐܟܝ ܝܠܗ ܬܪܝܨܐ ܕܝܗ، ܒܘܝܢܐ ܕܝܗ ܗܕܟܐ. ܐܘܟܝ. ܬܪ̈ܝܨܐ ܐܘܦܩܝ̈ܐ ܬܪܝ ܡܢܕܝܢ̈ܐ ܐܝܬ، ܡܐ ܒܝܢܝܗܝ ܬܪܝ ܐܣܘܪ̈ܐ ܐܝܬ. ܚܙܘ. ܐܢ ܗܘܐ ܬܪܝܨܐ ܐܘܦܩܝܐ، ܓܢܝܐ ܕܝܗ ܦܐܫ ܨܝܦܪ. ܓܢܝܐ ܕܐܘܐ ܬܪܝܨܐ ܠܐ ܗܘܐ ܠܐ ܣܝܘܡܐ ܘܠܐ ܓܠܘܙܐ، ܐܝܢܐ ܨܝܦܪ. ܘܬܘܩܠܬܐ ܕܝܗ، ܬܘܩܠܬܐ ܕܐܘܐ ܬܪܝܨܐ، ܟܡܐ ܦܝܫܐ؟ ܚܙܘ. ܡܠܐ ܠܗ ܐܘܐ ܣܪܢܐ ܕX، ܐܟܐ ܣܪܢܐ ܕy. ܐܘܐ ܬܪܝܨܐ ܐܘܦܩܝܐ، ܝܢ ܐܟܐ ܒܗܘܐ، ܝܢ ܐܟܐ ܒܗܘܐ، ܝܢ ܓܘ ܓܠܘܙܐ. ܝܥܢܝ ܝܢ ܓܘ ܓܠܘܙܐ ܒܪܫܡܚ ܠܗ، ܝܢ ܓܘ ܨܝܦܪ، ܝܢ ܓܘ ܡܢܝܢܐ ܣܝܘܡܐ. ܦܐ ܬܘܩܠܬܐ ܕܝܗ ܐܝܡܐ ܣܪܢܐ ܒܩܛܥ؟ ܣܪܢܐ ܕy. ܐܝܕܢ ܒܐܡܪܢ y ܫܘܝ ܚܕ ܡܢܝܢܐ، مثلا A. y ܫܘܝ، ܐܘܟܝ، ܒܐܡܪܚ B. ܥܕܝ ܟܠ ܪܡܙܐ ܕܗܘܐ، ܒܣ ܩܡ ܬܝܚ ܫܩܝܠܐ ܠܗ ܓܢܝܐ ܩܛܥܬܐ ܐܣܟܝܡܐ ܕB، ܩܛܥܬܐ ܥܡ ܣܪܢܐ ܬܪܝܢܐ، ܦܐ ܡܢ ܗܕܟ ܡܬܒܚ B. y ܫܘܝ B. B ܡܐ ܡܢܝܢܐ ܝܠܗ؟ ܡܢܝܢܐ ܝܢ ܣܝܘܡܐ، ܝܢ ܨܝܦܪ، ܝܢ ܓܠܘܙܐ. ܐܝܐ ܬܘܩܠܬܐ ܕܝܗ. ܚܙܘ ܡܘܕܝ ܐܢܐ ܐܝܬ ܚܝܢܘܬܐ ܘܚܕܕܐ، ܐܢܐ ܬܪܝ ܡܘܚܕܕܐ. ܥܕܢܐ ܚܙܐ ܠܝ ܚܕ ܬܪܝܨܐ ܓܢܝܐ ܕܝܗ ܝܠܗ ܨܝܦܪ، ܓܢܝ ܕܝܝ ܝܠܗ super، ܝܥܢܝ ܐܘܦܩܝܐ. ܕܐܟܝ ܒܟܬܒܢ ܬܘܩܠܬܐ ܕܝܗ؟ Y ܫܘܝ ܚܕ ܡܢܝܢܐ. ܘܐܢ ܚܙܐ ܠܝ ܬܘܩܠܬܐ ܕܚܕ ܬܪܝܨܐ، Y ܫܘܝ ܚܕ ܡܢܝܢܐ، ܝܥܢܝ معنى ܕܝܗ ܓܢܝ ܕܝܝ ܕܐܟܝ ܝܠܗ؟ super. ܐܢ ܚܙܚ ܬܪܝܨܐ ܥܡܘܕܝܐ، ܬܪܝܨܐ ܥܡܘܕܝܐ، ܓܢܝ ܕܝܗ ܦܐܫ ܠܐ ܝܕܝܥܐ. ܓܢܝ ܕܝܗ ܡܪܐ ܦܐܫ ܠܐ ܝܕܝܥܐ. ܕܝܕܥܚ ܟܡܐ ܝܠܗ ܓܢܝ ܕܝܗ. ܘܬܘܩܠܬܐ ܕܝܗ ܡܪܐ ܝܠܗ ܐܘܣܢ ܕX، ܐܘܣܢ ܕY. ܥܡܘܕܝܐ ܐܝܡܢ ܕܝܢ ܪܫܡܐ ܠܗ ܝܢ ܓܘ ܕܡܢܝܢܐ ܣܝܘܡܐ ܒܪܫܡܢܗ، ܝܢ ܓܘ super، ܝܢ ܓܘ ܓܠܘܙܐ. ܐܝܡܢ ܕܪܫܡܚ ܠܗ، ܐܝܡܐ ܣܪܢܐ ܒܩܛܥ؟ ܣܪܢܐ ܕX. فمن ܗܕܟ ܬܘܩܠܬܐ ܕܝܗ ܝܠܗ X ܫܘܝ ܚܕ ܡܢܝܢܐ ܣܝܘܡܐ ܝܢ ܓܠܘܙܐ ܝܢ super. ܙܘ X ܫܘܝ A، ܟܠ ܡܢܝܢܐ ܕܗܘܐ، A ܘB ܟܠ ܡܢܝܢܐ ܕܗܘܐ. ܥܕܢܐ ܚܙܐ ܠܝ ܗܘܠ ܡܪܐ X ܫܘܝ ܚܕ ܡܢܝܢܐ، ܝܥܢܝ ܓܢܝ ܕܗܘ ܬܪܝܨܐ ܡܪܐ ܠܐ ܝܕܝܥܐ، ܘܒܘܝܢܐ ܕܝܗ ܕܐܟܝ ܝܠܗ؟ ܥܡܘܕܝܐ. ܐܢܐ ܚܝܢܘܬܐ ما بين ܕܐܢܐ ܬܪܝ. ܥܕܢܐ ܚܙܐ ܠܢ X ܫܘܝ ܚܕ ܡܢܝܢܐ، ܝܥܢܝ ܥܡܘܕܝܐ ܝܠܗ، ܘܓܢܝ ܕܝܗ ܠܐ ܝܠܗ ܝܕܝܥܐ. ܐܢ ܫܡܥ ܠܝ ܓܢܝ ܕܚܕ ܬܪܝܨܐ ܠܐ ܝܠܗ ܝܕܝܥܐ، ܝܥܢܝ ܡܐ؟ ܝܥܢܝ ܐܘܐ ܬܪܝܨܐ ܝܠܗ ܥܡܘܕܝܐ. ܐܢܐ ܝܠܗ ܬܪܝܨܐ ܥܡܘܕܝܐ ܘܬܪܝܨܐ ܙܩܝܦܐ. ܕܝܐ ܡܐ ܒܝܗܒܠ ܠܢ؟ ܘܛܠܒܐ ܡܢܢ ܟܬܘܒ ܬܘܩܠܬܐ ܕܚܕ ܬܪܝܨܐ، ܟܬܘܒ ܬܘܩܠܬܐ ܕܚܕ ܬܪܝܨܐ ܓܢܝ ܕܝܗ ܝܠܗ ܣܝܘܡܐ، ܘܥܒܪ ܒܢܘܩܙܐ super ܒsuper، ܢܘܩܙܐ ܫܪܫܝܐ. ܙܘ، ܡܠܐ ܝܠܗ ܓܢܝ ܕܝܗ ܣܝܘܡܐ، ܝܥܢܝ ܡܢ ܐܠܬܚ ܐܣܚ ܥܠܠ. ܘܐܝܟܐ ܒܥܒܪ؟ ܢܘܩܙܐ ܫܪܫܝܐ. إذن Y ܫܘܝ ܚܕ ܡܢܝܢܐ ܣܝܘܡܐ X، ܡܢܝܢܐ ܣܝܘܡܐ X، ܝܬܝܪ، ܐܝܟܐ ܝܠܗ ܥܒܝܪܐ؟ super، ܡܬܘܢ ܝܬܝܪ super. ܒܣ ܟܠܝܗܝ ܥܕܢܐ ܝܬܝܪ super ܠܐ ܟܬܒܚ ܠܗ، فܡܐ ܫܝܦܢܗ، ܦܝܫܐ Y ܫܘܝ X. ܡܐ ܠܣܒܒ ܕܟܬܒ ܠܝ X؟ ܝܥܢܝ ܡܢܝܢܐ ܝܠܗ ܣܝܘܡܐ، ܟܠ ܡܢܝܢܐ ܕܟܬܒܢ. ܙܘ Y ܫܘܝ X ܗܕܟܐ ܦܝܫܐ ܦܠܓܐ. ܐܢ ܟܬܒ ܠܝ Y ܫܘܝ ܚܕ ܡܢܝܢܐ ܒܘܫ ܓܘܪܐ ܡܢ X، مثلا 2X، ܗܪ ܐܦ ܗܘ ܥܒܪ ܓܘ ܦܠܓܐ ܕܗܘ ܢܘܩܙܐ، ܐܦ ܗܘ ܥܒܪ ܓܘ super super. ܒܣ ܕܐܟܝ ܦܐܫ؟ ܗܪ ܡܢ ܐܠܬܚ ܒܐܣܚ ܥܠܠ، ܒܣ ܡܐ ܦܐܫ؟ ܩܘܪܒܐ ܕܗܘ خط ܕY. ܝܥܢܝ ܦܐܫ ܗܕܟܐ. ܠܐ ܗܘܐ ܗܕܟܐ. ܦܐܫ ܗܕܟܐ. ܐܢ ܫܩܠ ܠܝ Y ܫܘܝ 10X، إذن ܒܘܝܢܐ ܕܝܗ ܗܪ ܒܥܒܪ ܓܘ super، ܣܒܒ ܐܟܐ ܝܬܝܪ super ܝܠܗ، ܗܪ ܒܥܒܪ ܓܘ ܕܗܘ ܢܘܩܙܐ، ܒܣ ܒܕܠ ܕܗܘܐ ܗܕܟܐ ܦܐܫ ܩܘܪܒܐ ܕX، ܝܥܢܝ ܦܐܫ ܗܕܟܐ. ܐܝܐ 10X. ܐܢ ܗܘܐ ܠܢ Y ܫܘܝ ܚܕ ܡܢܝܢܐ ܒܘܫ ܟܡ، ܒܘܫ ܒܨܘܪܐ ܡܢ ܚܕ. ܝܥܢܝ ܡܐ ܡܬܘܢ ܐܟܐ؟ مثلا ܐܡܪܢ ܦܠܓܐ X. ܐܟܐ ܝܬܝܪ super ܝܠܗ، ܝܥܢܝ ܥܒܪ ܓܘ ܢܘܩܙܐ super super، ܠܐ؟ ܡܢܝܢܐ ܣܝܘܡܐ ܝܠܗ، ܝܥܢܝ ܒܘܝܢܐ ܕܝܢ ܡܢ ܐܠܬܚ ܠܥܠܠ. ܒܣ ܡܕܡ ܕܝܠܗ ܗܘ ܡܢܝܢܐ ܒܘܫ ܟܡ ܡܢ ܚܕ، إذن ܒܘܝܢܐ ܕܝܢ ܦܐܫ ܗܕܟܐ. ܡܠܐ ܗܘܐ ܐܝܟ ܦܠܓܐ ܦܠܓܐ، ܐܟܐ ܐܬܐ ܦܠܓܐ ܥܒܪܐ، إذن ܐܘ ܒܘܝܢܐ ܕܝܢ ܦܐܫ ܗܕܟܐ، ܒܘܫ ܓܢܝܐ ܠܩܘܪܒܐ ܕܣܪܢܐ ܕX. ܦܐܫ ܒܘܫ ܩܘܪܒܐ ܠܣܪܢܐ ܕX. ܐܢ ܚܙܚ ܡܐܟܐ ܠܐܟܐ ܒܘܫ ܪܒܐ ܝܠܗ ܡܐܟܐ ܠܐܟܐ. ܐܢ ܛܠܒ ܠܗ ܡܢܢ Y ܫܘܝ 2X ܝܬܝܪ 3، ܐܢܐ ܡܐ ܒܬ ܥܒܕܢ؟ ܐܡܪܚ ܒܗܘ ܣܩܐ ܣܒܒ ܡܢܝܢܐ ܣܝܘܡܐ ܝܠܗ. إذن ܗܕܟܐ ܒܗܘܐ، ܒܣ ܠܐ ܟܐ ܦܠܓܐ ܦܠܓܐ، ܦܐܫ ܗܕܟܐ. ܘܐܝܟܐ ܒܥܒܪ؟ ܬܠܬܐ ܚܕܝܘܬ̈ܐ ܥܠܠ، ܚܕ، ܬܪܝ، ܬܠܬܐ. إذن ܒܘܝܢܐ ܕܝܢ ܦܐܫ ܗܕܟܐ. ܝܥܢܝ ܟܡܐ ܡܢܝܢܐ ܕܝܗܒܠܢ ܐܟܐ، ܐܢ ܗܘܐ ܪܒܐ ܣܝܘܡܐ ܡܣܩܢ ܠܗ ܥܠܠ، ܐܢ ܗܘܐ ܓܠܘܙܐ ܡܣܩܚ ܠܗ ܠܬܚܬ. ܐܘܐ ܝܠܗ ܪܫܡܬܐ ܕܒܘܝܢܐ ܕܐܢܐ ܬܪ̈ܝܨܐ. ܕܝܐ ܡܐ ܛܠܒܐ ܡܢܢ؟ ܗܘܠ ܛܠܒܐ، ܛܠܒܐ ܝܠܗ ܟܬܘܒ ܬܘܩܠܬܐ ܬܪܝܨܐ ܥܠ ܨܘܪܬܐ ܓܘܢܝܬܐ. ܐܝܡܢ ܝܗܒܠܢ؟ ܕܘܪܫ 7، 8 ܘ9. ܒܣ ܡܐ ܒܬ ܥܒܕܚ؟ X ܢܒܠܚ ܠܗ ܓܒ Y. ܕܐܟܝ ܕܝܡܐ، ܕܘܪܫ 9، 3 X ܫܘܝ ܓܠܘܙܐ 7 Y ܒܨܪ 17. ܐܝ ܠܐ ܝܠܗ ܨܘܪܬܐ ܓܘܢܝܬܐ، ܕܐܟܝ ܒܥܒܕܚ ܠܗ؟ ܐܘܐ ܓܪܓ ܡܝܬܚ ܠܐܟܐ. ܦܐ ܦܝܫܐ 3 X، ܐܝ ܒܨܪ ܝܠܗ ܦܝܫܐ ܝܬܝܪ، 7 Y ܫܘܝ ܓܠܘܙܐ 17. ܚܠܨ ܠܢ. ܦܝܫܬܐ X Y ܡܘܚܕܕܐ ܠܚܕ ܨܘܒܐ. ܐܚܪܬܐ ܝܗܒܠܢ ܟܬܘܒ ܬܘܩܠܬܐ ܕܓܢܝܐ، ܬܘܩܠܬܐ ܬܪܝܨܐ ܥܠ ܨܘܪܬܐ ܕܓܢܝܐ ܩܛܥܬܐ، ܝܥܢܝ ܓܪܓ ܡܐ ܗܘܝܐ؟ Y ܗܘܝܐ ܒܓܢܗ ܠܚܕ ܨܘܒܐ. ܘܡܐ ܝܗܒܠܢ ܝܗܒܬܐ؟ ܗܘܠ ܒܐܡܪܐ ܓܢܝܐ ܝܠܗ ܬܪܝ ܘܢܘܩܙܐ ܝܠܗ ܬܠܬܐ ܒܐܪܒܥܐ. إذن ܐܝܡܐ ܬܘܩܠܬܐ ܒܟܬܒܚ؟ ܬܘܩܠܬܐ ܕܓܢܝܐ ܢܘܩܙܬܐ. ܘܚܪܬܐ ܡܫܚܠܦܚ ܠܗ ܠܓܢܝܐ ܩܛܥܬܐ. إذن ܦܝܫܐ Y ܒܨܪ Y ܚܕ ܫܘܝ M ܒܘܬ X ܒܨܪ X ܚܕ. ܐܘ ܒܘܢ X ܚܕ، ܐܘ Y ܚܕ، ܟܠܗ ܕܐܢ X ܚܪܬܐ Y. إذن ܦܝܫܐ Y ܒܨܪ ܫܘܦܐ ܕY ܚܕ ܐܪܒܥܐ. M ܟܡܐ ܝܗܒܠܢ؟ ܬܪܝ. X ܒܨܪ ܫܘܦܐ ܕX ܚܕ ܬܠܬܐ. ܚܪܬܐ ܥܒܕܚ ܠܗ ܥܦܦ. ܙܘ ܦܣܘܥܬܐ ܩܕܡܝܬܐ ܐܡ ܥܒܕܚ ܠܗ ܡܚܠܦܬܐ. ܦܣܘܥܬܐ ܬܪܝ ܐܘ ܒܥܒܕܚ ܠܗ ܒܘܬ ܟܠܗ ܩܫܬܐ. ܦܣܘܥܬܐ ܬܠܬܐ ܐܘ ܡܢܝܢܐ ܡܝܬܚ ܠܗ ܠܐܟܐ. ܘܚܠܨ ܠܗ. ܦܝܫܐ Y ܒܨܪ ܐܪܒܥܐ ܫܘܝ ܬܪܝ X ܒܨܪ ܐܫܬܐ. Y ܒܫܒܩܢ ܠܗ ܒܓܢܗ، ܦܝܫܐ ܬܪܝ X. ܐܟܐ ܡܠܐ ܠܗ ܒܨܪ ܐܫܬܐ، ܐܘ ܐܙ ܣܝܘܡܐ ܐܪܒܥܐ. ܓܡܥܚ ܠܗ ܡܘܚܐ ܦܝܫܐ ܓܠܘܙܐ ܬܪܝ. ܐܢ ܝܗܒܠܢ ܬܪܝ ܢܘܩܙ̈ܐ ܙܐ ܒܟܬܒܚ ܠܗ ܓܢܝܐ ܘܚܪܬܐ ܬܘܩܠܬܐ ܕܐܟܝ ܕܝܗܒܠܢ ܐܢܐ ܛܘܦܣ̈ܐ. ܕܘܪܫ 19 ܐܢܝ ܗܘܠ ܒܐܡܪܐ ܬܚܒ ܩܛܥܬܐ ܬܪܝܨܐ ܥܡ ܣܪܢܐ. إذن ܕܘܪܫ 19 ܗܘܠ ܒܝܠܢ ܝܬܝܪ ܚܡܫܐ، إذن ܗܘܠ ܩܛܥܝܐ ܣܪܢܐ ܕY ܓܒ ܚܡܫܐ. ܐܘ ܐܚܪܢܐ ܒܨܪ ܚܕ، ܕܘܪܫ 20. ܕܘܪܫ 21 ܗܪ ܓܒ ܚܡܫܐ. ܕܘܪܫ 26 ܓܪܓ ܡܘ ܥܒܕܚ؟ ܓܪܓ ܥܒܕܚ ܠܗ Y ܒܓܢܗ، ܓܠܘܙܐ ܬܪܝ Y ܫܒܩܚ ܠܗ ܒܓܢܗ ܘܚܪܬܐ ܦܠܚ ܠܗ ܠܓܠܘܙܐ ܬܪܝ ܩܕ ܦܝܫܐ Y ܒܓܢܗ. ܓܢܝܐ ܬܪܝܨܐ ܕܐܟܝ ܝܗܒܠܢ؟ ܐܢ ܒܚܙܢ ܐܢ ܝܠܗ ܡܢ ܠܬܚܬ ܠܥܠܠ ܗܘ ܣܝܘܡܐ، ܐܢ ܝܠܗ ܡܢ ܥܠܠ ܠܬܚܬ ܓܠܘܙܐ. ܘܕܐܟܝ ܡܬܚܒܢ ܓܪܓ ܡܚܕܕܢ ܬܪܝ ܢܘܩܙ̈ܐ ܡܢ ܕܝ ܚܙܬ ܝܠܗ ܥܒܪܐ ܘܫܪܚ. ܐܝܬܠܢ ܕܪܫܐ ܪܒܝܥܝܐ، ܠܐ، ܩܕܡ ܕܪܫܐ ܪܒܝܥܝܐ، ܚܙܐ ܐܦ ܐܢܐ. ܕܘܪܫܐ ܕ41، ܘܐܢܐ ܡܐ ܛܠܒܐ ܡܢܢ؟ ܗܘܠ ܝܠܢ ܬܘܩܠܬܐ ܗܘܠ ܒܐܡܪܐ ܟܬܘܒ ܠܗ ܥܠ ܨܘܪܬܐ ܓܢܝܐ ܩܛܥܬܐ ܘܨܘܪܬܐ ܓܘܢܝܬܐ. ܬܘܩܠܬܐ ܕX ܫܘܝ ܚܕ. ܕܐܟܝ ܒܟܬܒܢ ܠܗ ܥܠ ܨܘܪܬܐ ܓܢܝܐ ܩܛܥܬܐ؟ ܠܝܬ ܠܢ Y ܫܘܝ ܚܕ ܫܘܝܘܬܐ، ܦܐ ܠܐ ܡܨܚ ܦܠܛܚ ܠܗ ܫܪܝܐ ܕܝܗ، ܐܝܐ ܐܡܪܚ ܠܐ ܡܨܚ ܥܒܕܚ ܠܗ. ܨܘܪܬܐ ܓܘܢܝܬܐ ܦܝܫܐ X ܝܬܝܪ ܣܝܦܪ Y ܗܪ ܦܝܫܐ ܫܘܝ ܚܕ، ܝܥܢܝ ܗܪ ܡܐܟ ܬܘܩܠܬܐ ܕܝܠܗ ܝܗܒܠܢ. Y ܫܘܝ ܐܪܒܥܐ، ܓܢܝܐ ܩܛܥܬܐ ܕܐܟܝ ܝܠܗ؟ ܒܐܡܪܚ Y ܫܘܝ ܫܘܦܐ ܕX ܠܝܬ ܠܢ، ܒܐܡܪܚ ܣܝܦܪ X ܝܬܝܪ ܐܪܒܥܐ. ܨܘܪܬܐ ܓܘܢܝܬܐ ܗܪ ܕܐܟܝ ܕܝܠܗ ܝܗܒܠܢ Y ܫܘܝ ܟܡܐ؟ ܣܝܦܪ X ܝܬܝܪ Y ܫܘܝ ܐܪܒܥܐ، ܝܥܢܝ ܒܣ ܡܝܬܚ ܠܗ ܓܒ ܐܘܚܕܕܐ. ܐܝܬܠܢ ܕܪܫܐ ܪܒܝܥܝܐ، ܣܒܗܘܬܐ ܕܬܪ̈ܝܨܐ ܘܙܩܝܦܘܬܝܗܝ. ܣܒܗܘܬܐ ܕܬܪ̈ܝܨܐ ܘܙܩܝܦܘܬܝܗܝ. ܐܢܐ ܐܘ ܡܠܘܐܐ ܕܝܢ، ܣܒܗܘܬܐ ܕܬܪ̈ܝܨܐ ܘܙܩܝܦܘܬܝܗܝ، ܙܘܡܐ ܡܐ ܐܝܬ ܦܘܪܫܢܐ ܒܝܢ ܕܐܘ ܘܒܝܢ ܬܪ̈ܝܨܐ ܙܩܝܦ̈ܐ ܘܬܪ̈ܝܨܐ ܥܡܘܕܝ̈ܐ؟ ܐܟܐ ܐܝܬܠܢ ܣܪܢܐ X و Y. ܐܘܐ 12 ܝܠܗ ܣܘܗܝܐ ܠ X، ܐܝܕܢ Y ܫܘܝ ܚܕ ܡܢܝܢܐ ܣܝܘܡܐ، ܐܡܪ ܗܘܐ ܠܢ B، ܟܠ ܡܢܝܢܐ ܕܗܘܐ ܠܢ. ܐܢ ܗܘܐ ܐܟܐ ܪܫܝܡܐ ܠܗ Y ܫܘܝ ܡܢܝܢܐ ܓܠܘܙܐ، ܓܢܝܐ ܕܝܗ ܦܝܫܐ 0. ܒܣ ܐܘ موضوع ܕܝܗ ܐܢ ܗܘܐ ܥܡܘܕܝܐ، ܕܝܬ ܕܐܟܝ ܐܢ ܗܘܐ ܥܡܘܕܝܐ، X ܫܘܝ ܚܕ ܡܢܝܢܐ ܣܝܘܡܐ، ܣܒܒ ܩܛܥܐ ܝܠܗ ܓܘ ܣܝܘܡܐ. ܐܢ ܐܟܐ ܪܫܡܚ ܠܗ X ܫܘܝ ܚܕ ܡܢܝܢܐ ܓܠܘܙܐ، ܡܢܝܢܐ ܣܝܘܡܐ، ܘܓܢܝܐ ܕܝܗ ܠܐ ܝܕܝܥܐ. ܐܢܐ ܐܘ ܫܩܝܠ ܠܗܝ. ܕܝܗ ܡܠ موضوع ܕܝܢ ܗܘܠ ܡܠܢ، ܣܘܗܘܬܐ ܕ12 ܘܙܩܝܦܘܬܝܗܝ. ܝܥܢܝ ܕܐܟܝ ܣܘܗܘܬܐ ܕ12، ܝܥܢܝ ܡܥܢܐ ܕܝܗ ܬܪܝ 12، ܐܢ ܗܘܝ ܣܘܗܝܐ ܕܐܘܚܕܕܐ. ܠܝܬ ܠܝ ܫܘܠܐ ܡܣܪܢܐ ܕ X Y ܕܝܗ. ܐܝܬ ܠܝ ܫܘܠܐ ܐܢܐ ܬܪܝ 12 ܗܘܝ، ܡܐ ܐܝܬ ܚܝܢܘܬܐ ܡܐ ܒܝܢܝܗܝ. ܐܢ ܗܘܝ ܣܒܝܗܐ ܓܢܝܐ ܕܩܕܡܝܐ، ܓܢܝܐ ܕܗܘ ܩܕܡܝܐ، ܘܐܘܐ ܙܐ ܓܢܝܐ ܕܗܘ ܬܪܝ، ܦܝܫܝ ܫܘܝܐ. ܚܙܚ ܐܘܐ ܓܢܝܐ ܕܝܗ ܐܢ ܗܘܐ مثلا ܬܪܝ، ܣܝܘܡܐ ܬܪܝ، ܐܘܐ ܙܐ ܦܐܫ ܣܝܘܡܐ ܬܪܝ. ܐܢ ܓܢܝܐ ܕܐܘܐ ܗܘܐ ܓܠܘܙܐ ܚܡܫܐ، ܓܢܝܐ ܕܐܘܐ ܙܐ ܦܐܫ ܓܠܘܙܐ ܚܡܫܐ، ܣܒܒ ܝܠܗܝ ܣܒܝܗܐ. ܘܐܢ ܗܘܐ ܠܢ 12 ܗܘܝ ܙܩܝܦܐ ܕܐܘܚܕܕܐ، ܓܢܝܐ ܕܐܘܐ ܗܘܐ، ܓܢܝܐ ܕܐܘܐ ܡܠܐ ܠܗ ܣܝܘܡܐ. ܗܘ ܚܕ ܡܢܝܢܐ ܣܝܘܡܐ ܠܐ. ܐܝܕܢ ܓܢܝܐ ܕܐܘܐ 12 ܕܝܠܗ ܙܩܝܦܐ ܐܠܗ ܕܝܗ ܦܐܫ ܓܠܘܙܐ. ܣܒܒ ܙܘ ܚܕܬܐ ܝܠܗ ܐܠܬܚ. ܒܣ ܡܐ ܗܦܟܐ ܕܐܘܚܕܕܐ، ܝܥܢܝ ܝܕܥܐ ܕܝܗܝ ܦܝܫܝ ܗܦܟܐ، ܝܥܢܝ ܣܝܘܡܐ ܦܝܫܐ ܓܠܘܙܐ، ܝܥܢܝ ܓܠܘܙܐ ܦܝܫܐ ܣܝܘܡܐ. ܘܚܪܬܐ، ܐܢ ܝܠܗ ܡܢܝܢܐ مثلا ܬܪܝ ܒܪܫ ܬܠܬܐ، ܐܘ ܒܩܠܒ ܦܝܫ ܬܠܬܐ ܒܪܫ ܬܪܝ. ܝܥܢܝ ܕܐܟܝ ܓܢܝܐ ܩܕܡܝܐ ܐܢ ܥܒܕܚ ܠܗ ܥܦ ܒܓܢܝܐ ܬܪܝܢܐ، ܦܝܫܐ ܓܠܘܙܐ ܚܕ. ܝܥܢܝ ܐܢ ܗܘܐ ܠܝ ܐܘ ܓܢܝܐ، ܕܐܟܝ ܒܠܕܢ ܓܢܝܐ ܐܚܪܢܐ، ܐܘܐ 12 ܓܢܝܐ ܕܝܗ ܐܡܪܝ 10 ܝܠܗ. ܐܝܕܢ ܓܢܝܐ ܕܐܘܐ ܕܐܟܝ ܦܐܫ، ܡܩܠܒܢ 10 ܦܝܫܐ ܚܕ ܒܪܫ 10، ܘܐܢ ܗܘܐ ܣܝܘܡܐ ܦܐܫ ܓܠܘܙܐ. ܐܝܐ ܝܠܗ ܬܪܝܢ 12 ܣܘܗܝܐ ܘܬܪܝܢ 12 ܥܡܘܕܝܐ ܝܢ ܙܩܝܦܐ ܡܘܚܕܕܐ. ܛܘܦܣܐ ܕܐܟܝ ܒܝܗܒܠ ܠܢ، ܒܝܗܒܠ ܠܢ ܬܘܩܠܬܐ ܕܚܕ 12، ܕܐܡܪܢ ܦܠܛ ܠܝ ܬܘܩܠܬܐ 12 ܐܚܪܢܐ. ܝܥܢܝ ܬܘܩܠܬܐ ܕܗܘ 12 مثلا ܒܝܗܒܠ ܠܢ ܒܐܡܪ ܣܘܗܝܐ ܝܠܗ ܠܐܘܐ ܕܝܠܗ ܛܠܒܐ ܠܗ ܡܢܢ، ܘܕܐܟܝ ܡܦܠܛܚ ܠܗ. ܕܝ ܐܢ ܫܓܠܚ ܛܘܦܣܐ، ܐܢ ܫܓܠܚ ܚܕ ܛܘܦܣܐ، ܕܐܟܝ ܕܝܡܐ ܛܘܦܣܐ، ܢܣܝ ܕܦܬܐ ܕ53، ܐܢ ܗܘ ܥܕܢܐ ܕܬܡܡܚ ܠܗ. ܗܘܠ ܡܪܐ ܨܘܪܬܐ ܕܓܢܝܐ Y ܫܘܝ 0.5 X ܝܬܝܪ 5. ܟܬܒ ܠܝ ܬܘܩܠܬܐ ܕܚܕ 12 ܕܝܠܗ ܣܘܗܝܐ ܠܐܘܐ، ܘܩܛܥ ܣܪܢܐ ܬܪܝܢܐ ܓܒ ܓܠܘܙܐ ܬܪܝ. ܝܥܢܝ ܓܒ ܓܠܘܙܐ ܬܪܝ، ܝܥܢܝ 0 ܓܠܘܙܐ ܬܪܝ ܒܗܘܝܐ. ܓܢܝܐ ܕܝܗ ܟܡܐ ܝܠܗ؟ 5. ܐܝܕܢ ܦܝܫܐ Y ܫܘܝ، ܡܕܡ ܕܝܠܗ ܣܘܗܝܐ ܒܫܩܠܢ ܗܪ نفس ܕܓܢܝܐ، 0.5 X ܒܨܪ 2. ܐܢ ܠܐ، ܝܥܢܝ، ܠܝܬ ܥܕܢܐ ܦܝܫܐ ܬܡܡܚ ܠܗ ܕܪܫܐ ܕܐܬܝ.